መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና። ለእግል ዮም ዱሉይ ለህለ አክባር እግል ንቀድም እግልኩም ቱ፣ ከሰልፍ እበ ዐባይ ርእሱ እግል ነአንብት። ዮም እብ ለገብአ ፍሑሳት ላቦራቶሪ ሰብዕ መዋጥን እብ ኮሮና ቫይረስ ክምሰል ሐመው እኩድ ህለ። ዲብ ሐልሐል ለህላ ቃትረ እብ ለትረከብ እምር ግሩም ክም ገምል ክምሰል ሀለ ትሸርሐ። እብ አንፋር ጀብሀት ሸዕብየት እግል ዲሞቅራጥየት ወዐዳለት ዲብ አልማንያ እት ክል ሰነት ለገብእ እጅትማዕ ወደው። ኮቪድ 19 ዲብ አሜሪከ እግል ልትአንበት ክምሰልቱ ማለት ሐበረ። ሕኩመት ቻይና፣ አሜሪከ ምስል ጀዚረት ታይዋን ለትወድያ ዲፕሎማስየት በሊስ ክምሰል ተይባ ሐበረት። አሜሪከ ጥውር ሚሳይል ጽዋር ዐስከሪ እግል ፊሊፒንስ እግል ተሀብ ቀረረት ከሌት። ሓይሳም ሙተቅብለትና ምነ አርእስ አክባር፣ ተፋሲል አክባር። ሐብሬ ምን ውዛረት ዓፍየት። ዲብ አቅሊም ቅብለት በሐር ቀያሕ ወምግብ ዲብ በህለ መርከዝ ክልኩል፣ ዮም 23 ኖቨምበር እብ ለገብአ መርመራ ላቦራቶሪ፣ ሰብዕ መዋጥን እብ ኮሮና ቫይረስ ክምሰል ሐመው እኩድ ሀለ። ምን እሎም ለሰለስ ዲብ ሐልፈ ሳምኖታት ቅሩብ እብ ገበይ ጠለቀት ምን አቶብያ ለአቅበለው ወዲብ መርከዝ ክልኩል ጊብዶ ግብለት በሐር ቀያሕ ለጸንሐው መዋጥኒን ዲብ ገብኦ፣ ለአርበዕ ህዬ ሰለስ ምን አምሪካ፣ ሐቴ ህዬ ምን አልማንያ እብ ጣይራት እንደ አተው ዲብ አስመረ ክልኩላም ለጸንሐው ቶም። እብ አሳስ እሊ፣ ዲብ ኤሪትርያ እብ ዓመት ዕልብ እብ ኮሮና ቫይረስ ለሐመው መዋጥኒን እስክ እለ ዮም 558 ባጽሕ ሀለ። 473 ምን እሎም እብ ለገብአት እሎም መርዐየት ሕክምና እንደ ሐየው ምን እስብዳልያት ለሳርሐው እት ገብኦ፣ 85 ልሳዕ ዲብ እስብዳልያት ሳክባም ህለው። ውዛረት ዓፍየት፣ 23 ኖቨምበር ሰነት 2020። ዲብ ሐልሐል ለህላ ቃትረ እብላ ትረከበ አምር ገምል ክምሰል ሀለ ተአመረ። እግል እለ ገንሕ ተቅሪር ምን መንሱር ዑስማን። ዲብ ምዴርየት ሐልሐል ለህለ ቃትረ እብ ለትረከበ ፈህም ወእብ ለገብእ እግሉ መራዐየት ሰኒ ግሩም ገምል ክም ሀላ ስካን ወእዳራት ሐበረው። ለምን ሰነት 2018 ዲብ መትከል አቤ ፍንቲት ስሜቱ ደብር አውሳዕና ላልትበሀል አካን ዲብ 210 ሄክታር ሐጹር ለገብአ ዲቡ ቃትረ፣ እብ መራዐየት መጅተማዕ ወመዓወነት ናይ ኩለን መአሰሳት ሕኩመት እብ ዓመት፣ እብ በዐል ሰልጠት ዓጩይ ወሔዋናት ከደን እብ ለገብእ እግሉ መራዐየት ህዬ እብ ፍንቱይ፣ ደማነት ለለሀይብ አተላላይ ክምቡ ለሄይበት ረአይ አከደው። መስኡል ሽብህ መዲነት ሐልሐል አሰይድ እስማዒል መሐመድ ዑመር እት ለሀበዩ ሐብሬ፣ ምን ወርሕ ጁላይ ናይ ሰነት 2018 እብላ እብ ደረጀት መጅተማዕ ለአንበተው መትበጋስ ዕቅበት ወሸቲል ርዝቅ ዕጨይ ዲብ ገምል መጽእ ክም ሀለ ሐቆለ ሸርሐ፣ ዲብ ለመጽእመ ርሒብ ወራታት ሸቲል እግል ልግባእ ክምቱ አፍሀመ። መመቅረሓይ ሽቅል ምዴርየት ሐልሐል አሰይድ ብርሃነ ካሕሳይ ወመስኡል ድጌ መትከል አቤ አሰይድ እድሪስ ዐብዱረሕማን እብ ጀሀቶም፣ ለቃትራ ልትአሰስ ዲብ ህላ፣ እብ መሻረከት መጅተማዕ ወእዳረት ምዴርየት ክምቱ ሐቆለ ሸርሐው፣ እብ ፈዛዐት ውቅል ልትከደም ዲቡ ክም ሀላ አፍሀመው። ቃትራ ደብር አውሳዕና ምን ሽብህ መዲነት ሐልሐል እንክር ቅብለት ሐድ ኦሮት ኪሎ ምትር እንደ ሬማ ልትረከብ። ጀብሀት ሸዕብየት እግል ዲሞቅራጥየት ወዐዳለት ዲብ አልማንያ ምን ዮም 24 ኦክቶበር እስክ ዮም 14 ኦክቶበር ዲብ ሰለስ መናጥቅ እንደ ትከፈለው እብ ቴሌኮንፈረንስ ዲብለ ወዱ ናይ ሰነት እጅትማዕ ወራታቶም እብ ገየመሞት ስታት ሽቅል አፍገረው። ተቅሪር ምን ሙሳ መሐመድ አድም ወድ መንደር። መትምማይ ቀድያት ሰፋረት ኤሪትርያ ዲብ አልማንያ አሰይድ ዮሐንስ ወልዱ፣ እግል ሓድረት ሓለት ወጠን ወናይ መንጠቀት ሄራር መጋብሀት ኮቪድ 19፣ ወራር አንበጣ ክምሰሌሁመ፣ ልሰርገል ለሀላ በርናምጃት ዐማር ሐርስ ለከስስ ሸረሕ ፋይሕ ሐቆ ለሀበ አንፋር ጀብሀት ሸዕብየት እግል ዲሞቅራጥየት ወዐዳለት ዲበ ሐልፈ ተጃርብ እብ መተንካብ፣ እግል እለ አትያመ ለህሌና መርሐለት ለበቅዕ ስታቲባት እግል ለአፍግሮ ለቡ ተ ደማነት ሸርሐ። መስኡል መጅተማዕ ወቀድያት ጃልየት አሰይድ ከሐሳይ ተወልደ እብ ጀህቱ፣ ዲብ ሲያሰት፣ ማልየት ወእጅትማዕየት ለሰርገለው ወራታት ክምሰሌሁመ እተ ለሐልፋ ወርሕ ኦክቶበር ዲብ ጅኔቫ ስዌስረ ለገብአት ራብዓይት ደውረት ተእሂል ካድር ጌማም ሐቆ ለቀደማ፣ ደማነት ለመጽእ አጅያል ወመትከባት አማነት ናይ እሊ ጂል እሊ ሸባባት ሰበት ቶም፣ እሊ ክፋል መጅተመዕ እሊ እግል ነዘሞት ለገብእ ጅህድ እብ መዓወነት እግል ልትሸቀ ዲቡ ክምሰል ትወድሐ። መስኡል መጅተማዕ ወእትሳላት ዲፕሎማስየት አሰይድ ተክሉ ለባሲ እብ ጀሀቱ ህዬ፣ ሐቆላ ዲብ ወሬሕ ሰቦዕ ናይ ሰነት 2018 ዲብ ፍንጌ ኤሪትርያ ወኢትዮጵያ ለትበጽሐት እትፋቅየት ሰላም ወምስንዮት፣ ዲብ መንጠቀትና ናይ ሸራከት ወምስንዮት ወራታት ዲብ ልትጠወር ክምሰል መጽአ እንደ ሸርሐ፣ አንፋር እተ ለህለው ዲቡ ክምሰል ስፈረእ እንደ ገብአው፣ ደውለቶም ሚ ክምሰል ትመስል እግል ለአትአምሮ ወእግል ልወድሖ ክምሰል ልስአ ዲቦም ሐበረ። ዲብ ደንጎባ ለመሽተሪከት እብ መስኡልየት ለለአረፌዕ መትነዛም ጀብሀት ሸዕብየት እግል ዲሞቅራጥየት ወዐዳለት፣ እብ መናጥቅ ለትቀደመ ጌማም ዲቡ ሐቆለ ወደው ህድግ ፋዬሕ ሐዋን እንክራት እንደ አደቀብከ፣ እብ መትነዛም ትሩድ እግል ጂል ሰላም ወተጠውር ለበቅዕ አሽቃላት ክምሰል ወዱ አከደው። ዲብ እዳረት ደዋይሕ እምባደርሆ ምዲርየት ዐድ ተክሌዛን ለጸንሐ መሻክል ማይ ነዲፍ ሐል እግል ልርከብ፣ እብ ሕኩመት ለትነሰአት ምስዳር ዲብ ደንጎባሀ ሰበት ባጽሐት፣ ስካን ምን ብዙሕ ተዐብ ወመሻክል ክምሰል ደሕነው ትሸርሐ። ኤሪና ለሰአለቶም ስካን ቀደም እለ ምነ ብዕድ ድዋራት ለመጽእ ነዳፈት ለአለቡ ማይ ዲብ ልትነፍዖ ክምሰል ጸንሐው፣ ተዐብ ወምን ማይ ርሱሕ ለመጽኦ ሕማማት እቡ ልትዐዘቦ ክምሰል ዐለው ሐቆለ ሸርሐው። እትሊ ወክድ እሊ ላኪን፣ ዲብ ባካቶም ነዳፈቱ ለተአከደ ማይ ሰበት ዳለ እሎም ረሄት ክምሰል ረክበው ሐበረው። ሙዲርለ እዳረት ደዋይሕ አሰይድ ኤልያስ ፍስሐጼን እብ ጀህቱ፣ ለመሽሩዕ ለጸንሐ መሻክል ሐል ሰበት ረክበ፣ መሕገዝ ስካን እብ ዓመት ናይ አንሳት እብ ፍንቲት ለለአቀልል ሰበት ቱ፣ እግል ሰኖታት ክዳማቱ ዲብ አድመኖት እብ መትአያስ ክምሰል ሸቁ ሐበረ። መሽሩዕ ማይ እዳረት ደዋይሕ እምባደርሆ፣ ሐፊር ዔማት ማይ፣ ብንየት ባስካት፣ መትመዳድ ዝያድ ኦሮት ኪሎ ሜትር ኸጥ ወብንየት ክልኦት ናይ ተውዘዕ አካን ለከምክም ክምሰልቱ ለሐበረ መስኡል ፈርዕ ማይ አቅሊም ዐንሰበ አሰይድ ዘርኤ ወልደትንሳኤ፣ ስካን ንዝምት ገበይ እግል ልትነፍዖ ትፋነ። ምን 11 እዳረት ደዋይሕ ምዲርየት ዐድ ተከሌዛን እምባደርሆ ለትትረከብ ዲበን ሰማን እዳረት ደዋይሕ መሽሩዕ ማይ ጽሩይ ዱሉይ ክምሰል ሀላ ለሸርሐ አሰይድ ዘርኤ፣ ዲብለ ተርፈያ ድዋራት እግል አዳለዮት ጅህድ ገብእ ክምሰል ሀላ አፍሀመ። እት አቅሊም ዐንሰበ ዝያድ 79 ምእታይት ሸዐብ ነዳፈቱ ለተአከደት ማይ ክምሰል ሰቴ ተቃሪር እዳረት ናይለ አቅሊም ወደሐ። እት ምዴርየት ሸዕብ በርናምጅ መውል ዲብ ጠወሮት መንበረት ስካን እብ ዓመት ናይ ሐረስቶት ህዬ እብ ፍንቱይ ለትትሐመድ ዶር ለአገደ ህለ። መስኡል ናይለ በርናምጅ ዲብለ ምዴርየት አሰይድ እድሪስ መሐመድ ኑር እት ለሀበየ ሐብሬ፣ ስካን ሸዕብ ዲብ መትነፍዖት ሰልፈት እብለ ከስበው አምር እግለ ረክበዋ ግሩሽ ዲብ ለትወጅበ ክምሰል ለአውዑለ ለበዝሖ ህዬ ዴኖም እት ወክዱ ክምሰል ደፍዖ ሸርሐ። ዮም ዓመት ምና ለትሰለፈው ለበዝሐው ሐረስቶት ክምሰልቶም ሐቆለ ሐበረ፣ ዲብ አዝበዮት በለድ ዲብ ዛበዮት ብዕራይ ወገመል ክምሰል ነፍዐው ቡ፣ እሊ ህዬ ምስል መንበረቶም ዶር ዐቢ ሰበት ቡ፣ ዲብ ሐያቶም ተቅይር ክምሰል ልትርኤ ወደሐ። ዲብ ናእሽ ትጃረት ለትፈረረው ክምሰል ህለው ለሐበረ አሰይድ እድሪስ፣ ግሩሽ ሐቆ መትሐረከት ዐዳጋታት ዲብ አስበቶት፣ ሕዲነ ዲብ ሸነኮት ወበክት ሽቅል ዲብ ክልቀት ሰበት ሰዴ መትናፈዐት እግል ልረክዞ ዲቡ አትፋቀደ። ዲብ ምዴርየት ሸዕብ ምን ሰነት 1996 ክዳማቱ እግል ለሀብ ለአንበታ መክተብ መውል ዝያድ 1100 ዐማይል ቡ። ሐረስቶት እት ለሀበው ረአይ፣ መውል እብ ፍንቱይ እት ወክድ ዝራዓት ለሳድፎም መሻክል ዲብ አቅለሎት ፍገሪት ክምሰል በ ሐቆ ሸርሐው፣ ሰልፍየት እብ ዋጅብ ሐቆ ሸቄከ በ ረአስ ማል ክምሰልተ ምን ተጃርቦም ሸርሐው። ሓይሳም ሙተቅብለትነ፣ እስክ እለ እንቀድም እግልኩም ለጸንሐ አክባር ቀበት ዐድ ቱ ለዐለ፣ አዜ ለዲቡ ንትዐዴ አክባር ካርጅ ቱ። በዐል ሰልጠት ፌደራል ተጠውር ፍድይት ናይ አምሪከ፣ ምን ሰር ናይለ መጽእ ወርሕ ዲሰምበር ፍድይት ኮቪድ 19 እግል ለአንብት ክምሰልቱ፣ ማሌ 22 ኖቨምበር ሐበረ። እለ ሸርሐ፣ ክልኦት ጅንስ ፍድይት ኮሮና ቫይረስ ዲብ ክድመት እግል ልውዓል፣ ዲብ በዐል ሰልጠት መራቀበት ወአከዶት በቃዐት ነብረ ወአድውየት ጠለብ ቅዱም ክምሰል ሀለ ዲብለ ልትሀደግ እቱ ለህለ ወክድ ቱ። እብ አሳስ ተቅሪር ዓፍየት ለበዐል ሰልጠት ለክልኦት ጅንስ ፍድይት ዲብ ክድመት እግል ልውዓል ልትሰኤ። ለዲብ ክድመት እግል ልውዓሎ ጠለብ ቅዱም እሎም ለህለ ክልኦት ጅንስ ፍድይት፣ ሞደርና እብለ ትትበህል ሸሪከት አድውየት ለትጠወረ ወ94.5 ምእታይት በቃዐት ክምሰልቡ ለተአከደ፣ ክምሰልሁመ እብ ፋይዘር ለትበህለት ሸሪከት ለትጠወረ ወናይ 90 ምእታይት በቃዐት ለቡ ክምሰልቱ ልትሸረሕ ሀለ። እምበል እሊ፣ ዲብ አምሪከ ዕልብ ቫይረስ ለሐመው አንፋር ዲብ ዝያድ 12.5 ሚልዮን፣ ናይለ ሞተው ህዬ ዲብ ዝያድ 272 እልፍ ክምሰል ወቀለ፣ እብ ደረጀት ዐለም ህዬ ዕልብ ናይ ለሐመው ሐድ 59 ሚልዮን፣ ናይለ ሞተው ህዬ ዝያድ 1.3 ሚልዮን ክምሰል ባጽሐ ተቃሪር ዓፍየት ወዴሕ። ዲብለ ደውለት እትለ መጽእ 23 ኖቨምበር ለትትዘከር ዒድ ሙጅተማዕ፣ አምዕል ሐምዴ ምስል ዐዶም ወአቃርቦም እግል ለሓሉፈ፣ ናይለ ለትሐረኮ አንፋር ዕልብ ወሱክ ሰበት ሀለ፣ እብሊ ህዬ ዕልብ ገሽለት እግል ሊዚድ ክምሰል ቀድር ልትፈረህ ህለ። ገሽለት ኮሮና ቫይረስ እግል ራቀቦት ዝያድ 20 ውላየት አምሪከ፣ ሐዝር ትሩድ ሐረካት ወንዛም ማሕበራይ መትረያም ቅሩራት ክምሰል ሀለያ ለትሐበር። ሕኩመት ቻይና፣ አምሪከ ምስለ ክትፈተ ለገብአት ጀዚረት ታይዋን ለትወድየ ዲፕሎማስየት ትግበእመ፣ ዐስከርያይ ዕላቀት ሰኒ ትርድት በሊስ ክምሰል ተህይብ ዲቡ፣ ዮም እብ ድግማን ሐዘረት። ሕኩመት ቻይና እግል እሊ ተሕዚር እሊ ሀበት፣ ውቁል ቃእድ ዴሽ አምሪከ ማሌ እት ጀዚረት ታይዋን ቀደም እለ ሐብሬ ለኢትሀየበ ዲበ ጀውለት እንደ ወዳ፣ ምስል ቅያደት ዴሽለ ደውለት ልቃአት ሐቆለ ወዳ ቱ። በዐል ንሳል ውዛረት ካርጅየት ቻይና እት ለህበት ሸሬሕ፣ እግል እሊ ውቁል ቃእድ ዴሽ አምሪከ እት እቅሊም ኤስያን ፓስፊክ እት ጀዚረት ታይዋን ለወደያ ጀውለት ሰኒ ትርድት ረድ ፍዕል እግል ክምሰል ለህይቦ ዲብ ሸሬሕ፣ አምሪከ ምስል ጀዚረት ታይዋን ለትወድየ ዕላቀት ትግበአመ እትፋቅየት ዝቤ ጽዋር እግል ተአትካርም ትላከ። አምሪከ እግል ጀዚረት ታይዋን እምበል አዳም ለልትሐረከ ጣይራት ወሰዋሪክ እግል ተአዝበ ዲበ ለአፍገረቱ ስታቲባት፣ እግለ እት ፍንጌ ቻይና ወአምሪከ ክልቅት ለህሌት አከይ መቅርሕ ሰኒ እግል ልምክረሃ ክምሰል ቀድር ልሸረሕ ህለ። ቻይና ተሐዘ ምን ገብእ፣ እት ምልዓል ጀዚረት ታይዋን ዐስከርያይ ምስዳር እግል ትትነፈዕ ክምሰል ቀድር እብ ደጋጋም ዲብ ሸርሕ ጣንሐት ተ። አምሪከ ዐውል 18.4 ሚልዮን ዶላር ጥውር ሚሳይል ለልትረከብ ዲቡ ጽዋር ዐስከሪ እግል ፊሊፒንስ እግል ተሀበ ቅርርት ህሌት። እለ ሸርሐ መትጋምያይ ወወጠንያይ አምን አምሪከ ሮበርት ኦብሪየን፣ ዮም 23 ኖቨምበር ዲብ ፊሊፒንስ ጀውለት እንደ ወደ፣ ለእግደ ሀደፍ እብ ሰበት ናይ መንጠቀት ናይ አምን መትሰዳዳይ ክምሰልሁመ፣ አህምየት መንጠቀት ግብለት ምፍጋር ጸሓይ አስያ እግል አምሪከ ምስል ሰብ ሰልጠት ናይለ ደውለት ሐቆለ ሀድገ ቱ። መትጋምያይ ወጠንያይ አምን አምሪከ እት ለህበዩ ሸሬሕ፣ ሀደፍ ናይ እሊ አምሪከ እግል ፊሊፒንስ ትወዴ እግለ ለህሌት ሰድያየት ጽዋር ዐስከሪ፣ ዴሽ ፊሊፒንስ ዲብ እንክር ግብለት ናይለ ደውለት ድድ ለልትሐረኮ እርሃብይን ለወድዩ ሐርብ እግል ስድየት ክምሰልቱ ወደሐ። ሮበርት ኦብሪየን እብ ተውሳክ፣ ወጠንያይ ቃኑን እብ ለሳምሑ፣ አምሪከ እስትቅላል ወፈዋእድ ናይ መሻረከተ ላተ ፊሊፒንስ እግል ተዕቀብ ወለትወድዩ መዓወነት ክምሰል ተዓቤ ሸርሐት። ምናተ እሊ አምሪከ ምስል ፊሊፒንስ ለበ ዕላቀት ዐስከርየት ወአምን እግል ዓብዮት ትወድዩ ለህሌት ሐረካት፣ ወእግለ ደውለት ትወድዩ ለህሌት ሰዳየት ጽዋር፣ ሜዛን ቅዋት መንጠቀት ግብለታይ ምፍጋር ጸሓይ አስያ እግል ለአክርብ ክምሰል ቀድር ተቃሪር ሸርሕ። እግለ እብ ቀድየት ምልክየት በሐር ግብለት ቻይና፣ ምስል ፊሊፒንስ ትትከሐድ ለህሌት ቻይና ምን ቅሩብ ለሸምል ክምሰልቱ፣ ምስል እለ ቀድየት ለቀርቦ መሐልሊን ለሐብሮ። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልና አክባር ቀበት ዐድ ወካርጅ ዲብ እሊ ታም ሀላ። ወደሐን መየው።